ཡ་ཇུ་ལེ། ཏེ་ནེ་བརྙན་ཐུང་གཟིགས་མཁན་ཚང་མ་ཏེ་ནེ་གནས་ཚུལ་ཀུན་གསན་ན་མཛད། ཏེ་ནེ་ཟེར་ཅེས་ལ་ར་ལུག་ཀུན་ནི་ཏེ་ནེ་ན་ནིང་དྲུག་པའི་15་བསགས་མཁན་ནི་རྩྭ་ཀུན་ད་ནངས་མོ་དྲུག་པའི་15་ཚག་པ་བོར་ཤེས་ཨིན་ན་ཅི་ཨིན་ཟེར་ཙང་ར་ལུག་དང་ར་མ་ལུག་ཀུན་ནི་མི་མང་ཀུན་ལ་ཀུ་ཅོ་བཏང་ཨིན་ནོག། ཨིན་ནའང་ད་དང་དེ་རིང་ཉི་མ་དྲོན་མོ་འདུག། ཁྱེ་ཆ་དེ་སྤང་ཀུན་ནི་ཀ་འདུག་ཟེར་ཙང་ཟེར་འདུག། ཨིན་ནའང་སྤང་པོ་དཀར་པེག་འདུག། ང་ཞའང་སྤང་དཀར་པེག་ག་འདུག་པ་ཐ་དེ་མེད་ན་རྐང་པ་ལག་པ་པེ་རག། ཏེ་ནེ་ཨིན་ནའང་མི་འགྲུལ་རང་འགྲུལ་ན་ཉམ་པོ་ང་ཞ་འགྲུལ་དགོས་འདུག་ཟེར་ཙང་ཨིན་ནོག། ཇན་ཝ་རི་ནའུ་ཏ་རིག་20་སླེབས་པ་དེ་རིང་ད་རུང་ཚག་པ་ང་ཞ་ཏེ་ནེ་རྩྭ་ཆག་ཁྲུ་ཆུ་ཀུན་མ་བཏང་ན་ཏེ་ནེ་ཉེ་ཞ་ཀུན་ན་རྒྱལ་ལ་མི་ཆ་ཟེར་ཨིན། མི་མང་ཀུན་ལ་ཁོང་གི་ཀུ་ཅོ་བཏང་སོག། ལུག་ཀུན་ནི་སང་ཀུ་ཅོ་བཏང་ཨིན་ནོག། འདི་ཟུག་ཅོ་ན་ཏེ་ནེ་རྟིང་མ་ཡོང་ཆ་ཟེར་ནི་ལོ་ཀུན་ནི་ནང་ཁྱེ་ཆ་རྒྱལ་ལ་མི་ཆ་ཟེར་ཨིན། མི་མང་ཀུན་ན་ཀུ་ཅོ་བཏང་སོག། ཏུས་ཏུས་སི་ཀ་ཏེ་ནེ་རྩྭ་ཀུན་གོང་ཆག་སི་ཀ་ང་ཞའང་སབ་སི་ཌི་ཚུལ་ལ་ཐོབ་དགོས་ཟེར་ཙང་ར་ལུག་ཀུན་ནི་ར་མ་དང་ལུག་ཀུན་ནི་མི་མང་ཀུན་ལ་ཀུ་ཅོ་བཏང་ཨིན་ཙང་ཨིན་ནོག། ཇན་ཝ་རི་ནང་ང་ང་ཞའང་འགྲུལ་ཆ་ལ་རི་ཡ་མ་གྲང་མོ་རག། ང་གྲང་ངར་ཅན་དག། སྔ་ཐོག་གྲང་མོ་ཕི་ཐོག་གྲང་མོ་དག། ཉི་མའི་དཀྱིལ་ལ་ད་ང་ཞའང་ཆ་ཏི་རི་བཏང་སེ་ཙོགས་སི་ཚད་པ་ཡོང་བ་རག་ཟེར་ཨིན། ར་ལུག་ཀུན་ནི་མོལ་ཐོག། ཇུ་ལེ། གནས་ཚུལ་ཀུན་འཆམས།